ܫܠܡܐ ܥܠܘܟܘܢ، ܫܡܝ ܝܠܗ ܐܕܬ، ܒܬ ܡܩܪܝܢ ܠܘܟܘܢ ܦܝܙܝܐ ܕܣܪܛ 11. ܐܕܝܘܡ ܫܩܠܚ ܕܪܫܐ ܚܕܬܐ. ܕܪܫܢ ܝܠܗ ܫܩܠܚ ܛܘܦܣܐ ܘܫܘܐܠܐ ܒܘܬ ܚܝܟܬܐ، ܕܐܟܝ ܡܨܚ ܡܦܠܛܚ ܐܢ ܚܝܠܐ ܕܥܒܕܝ ܐܠ ܕܚܕ ܓܘܫܡܐ، ܐܠ ܕܚܕ ܓܘܫܡܐ، ܐܝܡܢ ܕܗܘ ܓܘܫܡܐ ܦܝܫ ܓܪܝܫܐ ܒܚܕ ܚܝܠܐ ܒܪܝܐ، ܘܕܐܟܝ ܡܦܠܛܚ ܐܢ ܚܝܠܐ ܒܡܦܠܚܬܐ ܕܗܘ ܚܝܠܐ ܒܪܝܐ ܥܡ ܗܘܝܬܐ ܕܚܝܟܬܐ ܒܝܢ ܓܘܫܡܐ ܘܫܛܚܐ ܕܐܪܥܐ. ܓܘ ܕܐܘܐ ܫܘܐܠܐ، ܐܢ ܓܘ ܕܐܘܐ ܛܘܦܣܐ 3ܕ، ܐܡܪܐ ܝܠܗ ܚܕ ܝܠܘܦܐ ܓܪܫܐ ܝܠܗ ܨܢܕܘܩܐ ܐܝܟ ܕܡܚܙܘܪܢ ܓܘ ܐܣܟܝܡܐ 3.14، ܕܠܐܢܝ ܬܡܐ ܡܨܚ ܪܫܡܚ ܠܗ، ܕܠܐܢܝ ܚܕ ܨܢܕܘܩܐ، ܐܝܐ ܫܛܚܐ ܐܘܦܩܝܬܐ ܝܠܗ، ܘܐܘܐ ܕܠܐܢܝ ܨܢܕܘܩܐ ܝܠܗ ܡܘܬܒܐ ܥܠ ܫܛܚܐ ܐܘܦܩܝܬܐ. ܘܐܘܐ ܨܢܕܘܩܐ ܐܝܬ ܠܗ ܝܘܩܪܐ، ܪܡܙܐ ܕܝܗ FG، ܕܐܟܝ ܕܐܡܝܪܢ، ܪܡܙܐ ܕܝܘܩܪܐ، ܝܥܢܝ ܨܘܒܐ ܕܝܘܩܪܐ ܡܨܚ ܕܐܡܪܚ ܗܘܐ ܝܠܗ ܠܬܚܬ. ܠܐ ܝܠܗ ܫܪܛ ܗܘܐ ܥܡܘܕܝܐ، ܐܠܐ ܗܘܐ ܨܘܒܐ ܕܝܗ ܠܬܚܬ. ܒܓܪܫܐ ܝܠܗ ܐܘܐ ܝܠܘܦܐ، ܗܠܒܬ ܐܢܐ ܣܪܢܐ ܝܢܐ، ܡܨܚ ܪܫܡܚ ܐܢܐ ܣܪܢܐ، ܐܢܐ ܛܘܟܣܐ ܕܣܪܢܐ ܡܨܚ ܕܐܡܪܚ، ܐܘܐ ܝܠܗ ܛܘܟܣܐ ܕܣܪܢܐ ܠܕܐܘܐ ܨܢܕܘܩܐ. ܛܘܟܣܐ ܕܣܪܢܐ ܠܕܐܘܐ ܨܢܕܘܩܐ. ܚܕ ܝܠܘܦܐ ܒܓܪܫܐ ܝܠܗ ܐܘܐ ܨܢܕܘܩܐ ܩܐ ܛܘܦܣܐ ܒܚܒܠܐ. ܡܦܠܘܚܐ ܝܠܗ ܚܕ ܚܝܠܐ. ܚܕ ܚܝܠܐ ܕܓܪܫܬܐ ܒܐܘܪܚܐ ܕܐܘܐ ܚܒܠܐ. ܡܦܠܘܚܐ ܝܠܗ ܚܕ ܚܝܠܐ ܕܓܪܫܬܐ ܒܐܘܪܚܐ ܕܚܒܠܐ. ܕܒܩܠܐ ܝܠܗ ܐܘܐ ܨܢܕܘܩܐ ܣܪܠܐ ܝܠܗ ܒܚܕ ܚܒܠܐ ܩܐ ܛܘܦܣܐ، ܐܘ ܚܕ ܓܕܐ، ܐܘ ܚܕ ܡܢܕܝ، ܘܡܦܠܘܚܐ ܝܠܗ ܒܚܕ ܚܝܠܐ ܕܐܝܕܐ ܕܝܗ ܓܪܫܐ ܝܠܗ ܐܘܐ ܨܢܕܘܩܐ. ܐܝܟ ܕܝܢܐ ܡܚܙܘܪܢ ܓܘ ܐܣܟܝܡܐ. ܐܡܪܐ ܝܠܗ ܐܢ ܐܘܐ ܚܝܠܐ ܝܠܗ 9 ܢܝܘܬܢ، ܟܘܝܪ ܕܝܗ ܝܠܗ 9 ܢܝܘܬܢ، ܘܙܘܝܬܐ ܕܓܢܝܬܐ ܕܐܘܐ ܚܝܠܐ ܝܠܗ 30 ܕܪܓܐ. ܐܡܪܐ ܝܠܗ ܐܢ ܐܘܐ ܨܢܕܘܩܐ ܟܘܬܠܐ ܕܝܗ 20 ܟܝܠܘܓܪܡ ܝܠܗ، ܘܥܒܕ ܚܝܟܬܐ ܒܝܠܗ ܘܒܝܠ ܡܥܒܪܢܐ، ܝܥܢܝ ܒܝܠܗ ܘܒܝܠ ܫܛܚܐ ܕܐܪܥܐ، ܝܠܗ ܦܠܓܐ، ܝܥܢܝ mu s ܝܠܗ ܦܠܓܐ. ܐܡܪܐ ܝܠܗ ܦܘܠܛܐ ܕܚܝܠܐ ܡܥܒܕܢܐ ܐܠܗ ܕܝܗ ܟܡܐ ܝܠܗ، ܐܘ mu k، ܕܐܡܪܚ ܣܒܒ ܬܡܐ ܨܢܕܘܩܐ ܝܠܗ ܙܝܥܐ. ܗܠܒܬ ܐܘܐ ܝܠܗ ܪܘܫܡܐ، ܕܐܬܚ ܙܘܝܬܐ ܬܡܐ ܕܐܡܪܚ 30 ܝܠܗ، ܟܘܝܪܐ ܕܚܝܠܐ ܝܠܗ 9 ܢܝܘܬܢ، ܬܢܝ ܬܡܐ FG، ܝܘܩܪܐ، ܐܝܬܠܢ ܚܝܠܐ ܥܡܘܕܝܐ ܐܘ ܕܝܠܗ FN، ܬܢܝ ܙܘܥܐ ܠܐܘܐ ܓܒܐ. ܐܢ ܗܘܐ ܙܘܥܐ ܠܐܘܐ ܓܒܐ، ܣܒܒ ܗܘ ܝܠܗ ܓܪܫܐ ܠܐܘܐ ܓܒܐ، ܡܥܢܝܐ ܚܝܠܐ ܕܚܝܟܬܐ، ܪܡܙܚ ܒܪܡܙܐ FK، ܐܘ ܚܝܟܬܐ ܙܘܥܝܬܐ، ܣܒܒ ܨܢܕܘܩܐ ܝܠܗ ܙܝܥܐ. ܐܡܪܐ ܦܘܠܛܐ ܕܐܢܐ ܚܝܠܐ ܟܡܐ ܝܠܗ، ܝܥܢܝ F ܟܠܢܝܐ ܡܦܠܛܚ. ܦܘܠܛܐ ܕܐܢܐ ܚܝܠܐ ܟܠܝܗܝ ܟܡܐ ܝܠܗ. F ܟܠܢܝܐ، ܬܡܐ ܦܠܛܚ F ܟܠܢܝܐ. ܗܠܒܬ F ܟܠܢܝܐ ܝܠܗ ܐܬܝܐ ܡܢ ܡܘܕܝ؟ ܡܢ ܟܠ ܡܢ Fy ܘFx. ܦܘܠܛܐ ܕFy ܘFx، بعدين ܡܢ ܡܦܠܚܬܐ ܕܦܝܬܓܘܪܣ، ܡܦܠܚܬܐ ܕܦܝܬܓܘܪܣ ܡܨܚ ܦܠܛܚ ܦܘܠܛܐ ܕܐܢܝ ܚܝܠܐ. ܐܘ ܐܝܬ ܓܗܬܐ ܠܐ ܡܦܠܚܚ ܦܝܬܓܘܪܣ، ܐܢ ܗܘܐ ܠܢ ܐܢܝ ܚܝܠܐ، ܠܐ ܡܦܠܚܚ ܦܝܬܓܘܪܣ، ܐܢ ܗܘܐ ܠܢ ܐܢܝ ܚܝܠܐ ܚܕܟܡܐ ܡܢܝܗܝ ܗܘܝ ܬܩܝܠܐ. ܗܘܐ ܠܢ ܬܩܝܠܘܬܐ، ܗܕܐ ܕܝܕܥܚ ܐܢܝ ܡܢ ܚܝܠܐ ܝܠܗ ܬܩܝܠܐ. ܕܐܬܢ ܩܕܡܝܐ ܡܘܕܝ ܐܝܬ ܓܘ ܕܐܘܐ ܫܘܐܠܐ، ܗܝܘܬ ܫܘܐܠܐ، ܗܠܒܬ ܐܘܐ ܝܠܗ ܪܘܫܡܐ. ܕܐܬܢ ܓܘ ܕܐܘܐ ܫܘܐܠܐ، ܗܝܘܬ ܫܘܐܠܐ ܝܠܗ ܟܠ ܡܢ ܚܝܠܐ F، ܕܐܡܪܚ ܚܝܠܐ FA، ܪܡܙܚ ܒܪܡܙܐ FA ܝܠܗ 9 ܢܝܘܬܢ، ܝܥܢܝ ܚܝܠܐ ܡܫܘܠܛܢܐ، ܐܘ ܚܝܠܐ ܥܡܝܨܐ، ܐܠ ܕܐܘܐ ܨܢܕܘܩܐ، ܕܓܪܫܐ ܨܢܕܘܩܐ. ܐܝܬܠܢ ܟܘܝܪܐ ܕFG، ܟܘܝܪܐ ܕFG ܡܨܚ ܦܠܛܚ ܝܠܗ، ܟܘܝܪܐ ܕܝܗ ܝܠܗ mBg، ܘܡܨܚ ܫܪܚ ܟܘܝܪܐ ܕFG. ܐܝܬܠܢ ܙܘܝܬܐ ثيتا ܝܠܗ 30 ܕܪܓܐ. ܘܐܝܬܠܢ ܗܠܒܬ، ܩܡܝ ܟܬܒܢ ܗܝܘܬܐ، بعدين ܡܨܝܢ ܫܪܝܢ ܫܦܚ ܐܝܐ. ܐܝܬܠܢ mu k، ܗܘ ܕܝܠܗ ܥܒܘܕܐ ܕܚܝܟܬܐ، ܝܠܗ 0.5. ܕܐܬܝܢ ܗܕܝܐ ܒܚܙܝܐ ܝܘܢ ܐܝܬܝ ܚܝܠܐ ܥܠ ܣܪܢܐ Y ܘܐܝܬܝ ܚܝܠܐ ܥܠ ܣܪܢܐ X. ܥܠ ܣܪܢܐ Y، ܥܠ ܣܪܢܐ X. ܐܟܐ، ܐܝܬ ܓܗܬܐ ܠܐ ܝܠܗ ܫܪܛܐ ܕܐܟܝ ܕܐܡܝܪܝ ܗܘܐ ܠܝ ܡܢ ܩܕܡ ܥܕܢܐ، ܠܐ ܝܠܗ ܫܪܛܐ ܟܠ ܚܝܠܐ ܓܘ ܟܢܐ ܕܩܝܠܘܬܐ ܗܘܝ. ܐܝܬ ܓܗܬܐ ܚܕܟܡܐ ܚܝܠܐ ܓܘ ܟܢܐ ܕܩܝܠܘܬܐ ܗܘܝ، ܚܕܟܡܐ ܠܐ ܗܘܝ ܓܘ ܟܢܝܘܬܐ ܕܩܝܠܘܬܐ. ܩܐ ܛܘܦܣܐ ܬܡܐ ܥܠ ܣܪܢܐ Y، ܐܘܐ ܣܪܢܐ Y ܝܠܗ، ܬܡܐ ܐܢܐ ܚܝܠܐ ܥܠ ܣܪܢܐ Y، ܐܘܐ ܥܠ ܣܪܢܐ Y ܝܠܗ ܬܩܝܠܐ. ܝܥܢܝ ܦܘܠܛܐ ܕܝܗ ܝܠܗ ܣܝܦܪ. ܥܠ ܣܪܢܐ X ܠܐ ܝܠܗ ܬܩܝܠܐ. ܦܘܠܛܐ ܕܝܗ ܠܐ ܝܠܗ ܣܝܦܪ. ܗܕܝܐ ܕܐܡܪܚ، ܩܡܘܕܝ ܥܠ ܣܪܢܐ Y ܦܘܠܛܐ ܕܚܝܠܐ ܝܠܗ ܣܝܦܪ، ܥܠ ܣܪܢܐ X ܠܐ ܝܠܗ ܣܝܦܪ؟ ܣܒܒ ܥܠ ܣܪܢܐ Y ܓܘܫܡܐ ܝܠܗ، ܡܨܚ ܕܐܡܪܚ ܥܠ ܣܪܢܐ Y ܝܠܗ ܣܘܪܒܐ ܕܝܗ ܝܠܗ ܣܬܝܬܐ، ܡܨܚ ܕܐܡܪܚ. ܐܘ ܓܘܫܡܐ ܝܠܗ ܬܩܝܠܐ، ܝܥܢܝ ܓܘܫܡܐ ܠܐ ܝܠܗ ܙܝܥܐ ܥܠ ܣܪܢܐ Y، ܠܝܬܢ ܙܘܥܐ ܥܠ ܣܪܢܐ Y. ܐܠܐ ܙܘܥܐ ܐܝܟܐ ܝܠܗ؟ ܥܠ ܣܪܢܐ X. ܚܙܝܬܘܢ ܓܘܫܡܐ ܐܘܐ ܙܘܥܐ ܝܠܗ. ܐܘ ܨܘܒܐ ܙܘܥܐ ܝܠܗ، ܗܕܟܐ ܝܠܗ ܓܘܓܐ، ܚܙܝܬܘܢ. ܐܘܐ ܙܘܥܐ ܕܓܘܫܡܐ ܗܕܟܐ ܝܠܗ. ܒܣܟܝܡܐ ܐܘܩܝܐ ܝܠܗ، ܠܐ ܗܘܐ ܓܒܐ. ܠܐ ܗܘܐ ܓܒܐ ܠܒܐܙܠܐ، ܝܥܢܝ ܥܠ Y ܠܝܬ ܠܝ ܙܘܥܐ. ܡܛܘܠ ܥܠ Y ܠܝܬ ܠܝ ܙܘܥܐ، ܕܐܡܪܚ ܐܢܐ ܚܝܠܐ ܕܐܝܬܠܢ ܥܠ Y، ܟܠܗ ܚܝܠܐ ܕܐܝܬܠܢ ܥܠ Y ܝܠܗ ܬܩܝܠܐ، ܝܥܢܝ ܦܘܠܛܐ ܕܝܗ ܝܠܗ ܣܝܦܪ. ܦܘܠܛܐ ܕܝܗ ܝܠܗ ܣܝܦܪ، ܐܝ ܝܠܗ ܡܥܢܝܐ ܕܝܗ. ܕܐܬܝܢ ܩܕܡܝܐ ܡܘܕܝ ܥܒܕܢ؟ ܩܕܡܝܐ ܕܐܬܝܢ، ܡܨܝܢ ܫܪܝܢ، ܐܝܟ ܕܚܫܒ ܠܗ ܟܡܝܘܬܐ ܨܘܒܝܐ. ܕܐܬܝܢ ܩܕܡܝܐ ܡܘܕܝ ܥܒܕܢ؟ ܩܕܡܝܐ ܚܝܪܢ ܒܐܘܐ ܚܝܠܐ ܥܡܝܨܐ FA. ܒܚܙܝܐ ܝܘܢ ܚܝܠܐ ܥܡܝܨܐ FA ܝܠܗ ܓܢܝܐ ܒܙܘܝܬܐ 30 ܥܡ ܐܘܦܩܐ. ܝܥܢܝ ܡܨܝܢ ܕܘܢ ܬܪܝ ܡܪܟܒܐ. ܡܪܟܒܐ ܐܘܦܩܝܐ. ܐܘ ܕܐܡܪܚ ܫܡܐ ܕܝܗ FAX. ܐܟܐ ܚܙܝܬܘܢ ܫܒܒܐ ܕܙܘܝܬܐ ܝܠܗ. ܚܙܝܬܘܢ ܐܘܐ ܫܒܒܐ ܕܙܘܝܬܐ ܝܠܗ. ܦܝܫ ܫܒܒܐ ܕܙܘܝܬܐ. ܦܐ ܐܢ ܦܝܫ ܫܒܒܐ ܕܙܘܝܬܐ، ܕܐܡܪܚ FAX، ܕܐܬܝܢ FAX، ܗܠܒܬ ܓܢܝܙܐ ܝܠܗ ܦܘܠܛܐ ܕܚܝܠܐ. ܓܢܝܙܐ ܝܠܗ. ܕܐܬܝܢ ܫܪܝܬܐ ܕܫܘܐܠܐ. ܩܕܡܝܐ ܕܐܡܪܝܢ ܕܐܟܝ ܕܐܡܝܪܝ FA ܦܝܫ ܬܪܝ ܡܪܟܒܐ، ܝܥܢܝ ܫܪܝܢܐ ܠܬܪܝ ܡܪܟܒܐ، ܣܒܒ ܝܠܗ ܓܢܝܐ. ܐܢܐ ܠܐ ܝܠܗ ܓܢܝܐ، ܐܢܐ ܠܐ ܦܝܫܝ ܬܪܝ ܡܪܟܒܐ، ܒܣ ܚܕ ܡܪܟܒܐ ܐܝܬ. ܐܘܐ ܐܝܬ ܠܗ ܡܪܟܒܐ ܐܘܦܩܝܐ ܘܡܪܟܒܐ ܥܡܘܕܝܐ ܘܡܪܟܒܐ ܥܡܘܕܝܐ ܒܣ. ܐܘܐ ܝܠܗ ܓܢܝܐ، ܦܐ ܦܝܫܝ ܡܪܟܒܐ ܐܘܦܩܝܐ ܥܡܘܕܝܐ. ܕܐܬܝܢ FAX ܫܘܐ FA ܥܘܦܦܐ ܕcosine ܙܘܝܬܐ 30. ܘܡܪܟܒܐ ܥܡܘܕܝܐ FAY ܦܝܫ FA sine ܙܘܝܬܐ 30. ܐܘܐ FAX ܝܠܗ، ܐܘܐ ܕܐܡܪܚ FAY. FAY. ܗܕܝܐ ܐܬܐ ܠܝ، ܗܕܝܐ ܟܡܐ، ܡܨܚ ܕܐܡܪܚ ܟܡܐ ܚܝܠܐ ܐܝܬ ܠܝ. ܗܠܒܬ ܐܘܐ ܫܪܐ ܠܝ ܠܬܪܝ ܡܪܟܒܐ، ܐܘܐ ܠܝܫ ܡܬܢܝ، ܐܘܐ ܩܡ ܫܪܝܢܐ ܠܬܪܝ ܡܪܟܒܐ. ܚܝܠܐ ܐܘܦܩܝܐ ܝܠܗ FAX ܘFK، ܚܝܠܐ ܥܡܘܕܝܐ ܝܠܗ FN ܘFAY ܘFG. ܕܐܬܝܢ ܗܕܝܐ ܫܪܝܢ ܦܘܠܛܐ ܕܚܝܠܐ ܥܡܘܕܝܐ ܘܦܘܠܛܐ ܕܚܝܠܐ ܐܘܦܩܝܐ. ܗܡܫܐ ܕܐܟܝ ܕܐܡܝܪܝ، ܐܟܐ ܙܘܥܐ ܝܠܗ ܥܠ ܣܪܢܐ X. ܦܐ ܦܘܠܛܐ ܕܚܝܠܐ ܥܡܘܕܝܐ ܝܠܗ ܣܝܦܪ. ܝܥܢܝ ܡܨܚ ܕܐܡܪܚ ܦܘܠܛܐ ܕFY، ܦܘܠܛܐ، ܐܘ ܦܘܠܛܐ ܕܚܝܠܐ ܥܡܘܕܝܐ FY ܝܠܗ ܣܝܦܪ. ܝܠܗ ܣܝܦܪ. ܦܘܠܛܐ ܕܚܝܠܐ ܐܘܦܩܝܐ ܠܐ ܝܠܗ ܣܝܦܪ. ܕܐܬܝܢ ܦܘܠܛܐ ܕܚܝܠܐ ܥܡܘܕܝܐ ܝܠܗ ܣܝܦܪ. ܐܢܝ ܐܝܬ ܠܝ ܚܝܠܐ ܥܡܘܕܝܐ، ܐܝܬ ܠܝ ܟܠ ܡܢ FN ܘFAY ܘFG. ܡܨܝܢ ܕܐܡܪܝܢ FN ܝܬܝܪ FAY ܒܨܪ FG ܫܘܐ ܣܝܦܪ. ܣܒܒ ܒܚܙܝܐ ܝܘܚ ܐܢܐ ܬܪܝ ܥܠ ܣܝܘܡܐ X ܝܠܗ، Y ܝܠܗ، ܦܚܠܬܐ ܐܘܐ ܣܝܘܡܐ ܘܓܠܘܙܐ Y ܝܠܗ. ܐܘܐ ܓܠܘܙܐ X ܝܠܗ، ܐܘܐ ܣܝܘܡܐ X ܝܠܗ. ܩܐ ܒܬ ܐܬܚ ܕܐܡܪܝܢ FN ܝܬܝܪ FAY ܒܨܪ FG ܫܘܐ ܣܝܦܪ. ܕܐܬܝܢ ܕܐܡܪܝܢ FN ܝܬܝܪ F Ay. ܗܠܒܬ ܡܨܝܢ ܟܬܒܢ ܒܫܘܦܐ ܕF Ay ܚܪܫ ܟܬܒܢ FA sine theta. FA sine 30. ܒܨܪ ܟܘܝܐ ܠܗ FG ܫܘܐ 0. ܫܘܐ 0. ܗܕܝܐ ܕܐܬܝܢ ܐܚܪܝܬܐ Fx. ܐܢܐ، ܐܝܐ ܟܘܝܐ Fy. Fx ܠܐ ܫܘܐ 0. ܠܐ ܫܘܐ 0. ܐܠܐ ܦܘܠܛܐ ܕFx، ܐܘ ܦܘܠܛܐ ܕFy، ܦܘܠܛܐ ܕFx ܠܐ ܡܨܝܢ ܕܐܡܪܢ ܫܘܐ 0. ܦܘܠܛܐ ܕFx ܫܘܐ ܡܘܕܝ؟ ܫܘܐ ܟܠ ܡܢ FAx ܒܨܪ FK. FAx ܒܨܪ FK. ܗܠܒܬ ܡܫܪܘܝܢ ܡܢ FAx، ܠܐ ܡܫܪܘܝܢ ܡܢ FK، ܣܒܒ ܙܘܥܐ ܝܠܗ ܒܨܘܒܐ ܕFAx. ܙܘܥܐ ܝܠܗ ܒܨܘܒܐ ܕFAx. ܙܘܥܐ ܒܐܢܝ ܨܘܒܐ ܕܗܘܐ ܡܢ ܬܡܐ ܡܫܪܝܬܘܢ. ܕܐܡܪܝܢ FAx ܒܨܪ FK. ܗܠܒܬ ܦܘܠܛܐ ܕFx ܗܘ ܝܠܗ ܚܝܠܐ. ܗܘ ܝܠܗ ܦܘܠܛܐ ܕܚܝܠܐ. ܣܒܒ Fy ܝܠܗ 0. Fy، ܦܘܠܛܐ ܕFy ܝܠܗ 0. ܦܘܠܛܐ ܕFx، ܗܘ ܟܡܐ ܦܠܛ، ܗܘ ܝܠܗ ܚܝܠܐ، ܦܘܠܛܐ ܕܚܝܠܐ ܒܪܝܐ ܟܠܢܝܐ ܬܒܬ ܝܠܗ ܕܓܘܫܡܐ. FAx ܡܨܝܢ ܫܪܝܢ ܠܗ ܒܕܐܘ ܩܢܘܢܐ ܕܐܡܪܝܢ FA cosine 30. ܐܦ ܬܡܐ، ܗܠܒܬ ܡܨܝܢ ܕܐܡܪܝܢ ܒܫܘܦܐ ܕFAx ܩܕ ܗܘܐ ܒܣܢܝܝ، ܡܨܝܢ ܕܐܡܪܝܢ FA ܚܪܣ FA cosine 30. ܟܬܒܝܢ FA cosine 30. FK، FK ܡܨܝܢ ܫܪܝܢ ܠܗ، FK ܫܘܐ، FK ܝܠܗ mu K ܒܝܬ FN. ܒܣ ܐܟܐ FN ܠܝܬ ܠܝ. ܕܐܟܝ ܡܨܝܢ ܦܠܛܝܢ ܠܗ FN؟ ܡܨܝܢ ܦܠܛܝܢ ܠܗ FN ܒܕܐܝ معادلة، ܒܕܐܝ ܬܘܩܠܬܐ ܕܩܕܡ ܥܕܢܐ ܩܡ ܟܬܒܝܢ ܗܘܐ ܠܗ، ܚܙܝܬܘܢ ܐܝ ܬܘܩܠܬܐ ܡܨܝܢ ܦܠܛܝܢ ܟܘܝܐ ܕFN. ܕܐܬܝܢ ܐܝ ܬܘܩܠܬܐ، ܗܠܒܬ ܟܬܒܝܢ ܐܟܐ، ܕܐܡܪܝܢ FN ܝܬܝܪ ܒܫܘܦܐ ܕFA ܡܬܝܢ 90 sine 30 ܒܨܪ FG ܝܠܗ M ܒܝܬ G. FG ܡܨܝܢ ܟܬܒܝܢ ܬܡܐ، FG ܝܠܗ M ܒܝܬ G. M ܟܡܐ ܝܠܗ؟ 20 ܝܠܗ. 20 ܟܝܠܘܓܪܡ ܝܠܗ. M ܝܠܗ 20 ܟܝܠܘܓܪܡ. ܐܘ ܦܦܐ ܕ9.81، ܐܘ ܝܠܗ ܟܘܝܐ ܕG. ܐܢܐ ܟܠܗ ܫܘܐ ܟܡܐ؟ ܫܘܐ 0. ܐܝܐ معادلة، ܐܝ ܬܘܩܠܬܐ ܡܦܠܚܝ. ܗܠܒܬ ܒܫܪܝܬܐ ܕܐܝ ܬܘܩܠܬܐ ܡܨܚ ܫܪܚ ܐܝ ܬܘܩܠܬܐ ܘܡܦܠܛܚ ܟܘܝܐ ܕFN. ܒܫܪܝܬܐ ܕܐܝ ܬܘܩܠܬܐ ܡܨܚ ܦܠܛܚ ܟܘܝܐ ܕFN. ܟܘܝܐ ܕFN تقريبا ܡܨܚ ܦܠܛܚ ܩܘܪܒܐ ܕ، ܡܨܚ ܐܡܪܚ ܝܠܗ 151. ܗܠܒܬ ܐܝܡܢ ܕܐܬܚ ܫܪܚ ܐܝ ܬܘܩܠܬܐ، ܡܨܚ ܐܡܪܚ ܒܫܪܝܬܐ ܕܐܝ ܬܘܩܠܬܐ، 20 ܥܘܦܦܐ ܕ9.81 ܕܥܒܕܚ، 90 ܥܘܦܦܐ ܕsine 30، ܗܠܒܬ sine 30 ܒܡܦܠܚܬܐ ܕܚܫܒܬܐ ܡܨܝܬܘܢ ܦܠܛܝܬܘܢ ܠܗ. ܕܐܡܪܚ FN ܝܬܝܪ، ܗܠܒܬ 90 ܥܘܦܦܐ ܕsine 30 ܦܠܛ 45، ܒܨܪ 20 ܥܘܦܦܐ ܕ9.81 ܦܠܛܐ ܝܠܗ 196. 196 ܫܘܐ 0. ܗܠܒܬ ܐܝܐ ܬܘܬܒ ܠܗ ܒܨܪ ܕܐܝܐ، 196 ܡܒܨܪܝܬܘܢ ܠܗ ܡܢ 45، ܐܘ 45 ܡܒܨܪܝܬܘܢ ܠܗ ܡܢ 196، ܘܢܒܠܝܬܘܢ ܠܗ ܓܒܐ ܐܚܪܢܐ، ܦܠܛܐ ܠܗ ܟܘܝܐ ܕFN. ܟܘܝܐ ܕFN ܦܠܛܐ ܟܘܝܐ ܕܝܗ 151 ܢܝܘܬܢ. 151 ܢܝܘܬܢ. ܐܘ ܚܙܝܬܘܢ ܦܘܠܛܐ ܟܘܝܐ ܕFN. ܗܠܒܬ ܐܢܐ ܠܐ ܣܢܝܩܐ ܠܟܘܝܐ ܕFN. ܐܢܐ ܒܥܝܢ ܦܠܛܢ ܦܘܠܛܐ Fx. ܦܘܠܛܐ ܕFx. ܕܐܬܝܢ ܗܕܝܐ ܡܦܠܚܝܢ ܐܘ ܩܢܘܢܐ ܩܕ ܡܦܠܛܝܢ ܦܘܠܛܐ Fx. ܚܪܫܐ ܕܐܡܪܝܢ ܦܘܠܛܐ ܕFx ܫܘܐ ܚܕ ܓܗܐ ܐܚܪܬܐ FA cosine 30. ܒܫܘܦܐ ܕFA ܕܐܡܪܝܢ 90 cosine 30 ܒܨܪ FK. ܒܫܘܦܐ ܕFK ܐܝܬ mu K ܥܘܦܦܐ ܕFN. ܚܙܝܬܘܢ ܐܝܬ mu K ܥܘܦܦܐ، mu K ܝܠܗ ܦܠܓܐ. FN ܐܝ ܩܡ ܦܠܛܝܢ ܠܗ 151. ܗܕܝܐ ܦܘܠܛܐ ܕFx ܡܨܝܢ ܫܪܝܢ ܠܗ ܘܦܠܛܝܢ ܦܘܠܛܐ ܕFx. ܦܘܠܛܐ ܕf x ܦܝܫܐ 90 ܥܘܒܐ ܕcosine 30. Cosine 30 ܕܐܟܝ ܕܐܡܝܪܝ ܡܨܝܬܘܢ ܦܠܛܝܬܘܢ ܠܗ ܒܚܫܒܬܐ، حاسبة، ܦܠܛܐ ܩܘܪܒܐ ܕܡܨܚ ܕܐܡܪܚ 78 نيوتن. ܡܒܨܪܚ ܡܢܗ ܦܠܓܐ ܕ151، ܐܦ ܡܨܚ ܦܠܛܚ ܦܝܫܐ 75.5، 75.5 نيوتن. ܡܢ ܕܝܗ ܦܠܛܚ ܦܘܠܛܐ ܕf x، ܐܝ ܝܠܗ ܦܘܠܛܐ ܕf. ܐܝ ܝܠܗ ܦܘܠܛܐ ܕf. 75.5، 75.5، ܡܒܨܪܚ ܡܢܗ 78. ܦܠܛܐ ܠܝ ܦܘܠܛܐ ܕf، ܦܠܛܐ ܠܝ ܦܘܠܛܐ ܕf، ܡܨܚ ܕܐܡܪܚ ܦܠܛܐ 2.5 نيوتن. ܐܝ ܝܠܗ ܦܘܠܛܐ ܕf x، ܝܠܗ ܦܘܠܛܐ ܕf. ܝܠܗ ܦܘܠܛܐ ܕf. ܝܥܢܝ ܦܘܠܛܐ ܕf x ܐܝ ܝܠܗ ܦܘܠܛܐ ܕf. ܣܒܒ ܦܘܠܛܐ ܕf y ܝܠܗ 0. ܦܘܠܛܐ ܕf y ܝܠܗ 0، ܐܝ ܠܐ ܚܫܒܢܚ ܠܗ. ܦܘܠܛܐ ܕf x ܐܝ ܝܠܗ ܦܘܠܛܐ ܕf. ܐܝ ܝܠܗ، ܡܨܚ ܕܐܡܪܚ، ܚܝܠܐ ܟܠܢܝܐ ܕܝܠܗ ܬܒܘܬܐ ܐܠܗ ܕܐܘܐ ܓܘܫܡܐ. ܐܘܐ ܝܠܗ ܚܕ ܛܘܦܣܐ، ܝܢ ܚܕ ܫܘܐܠܐ ܐܠܐ ܕܐܟܝ ܡܨܚ ܫܪܚ، ܦܠܛܚ ܦܘܠܛܐ ܕܚܝܠܐ. ܐܢ ܬܡܐ طالب مني، ܩܐ ܛܘܦܣܐ طالب مني ܦܠܛܢ، ܩܐ ܛܘܦܣܐ ܥܓܝܠܘܬܐ. ܗܪ ܗܕܟ ܫܪܝܬܘܢ ܠܗ، ܦܠܛܝܬܘܢ ܠܗ ܦܘܠܛܐ ܕܚܝܠܐ. بعدين ܩܡ ܦܠܛܢ ܥܓܝܠܘܬܐ، ܡܦܠܚܝܢ ܚܕ ܪܫܐ ܐܢܝ ܩܢܘܢܐ، ܩܢܘܢ ܬܪܝܢܐ ܕنيوتن. ܐܢ طالب مني ܦܠܛܢ ܥܓܝܠܘܬܐ A، ܐܝܬܢ ܫܘܐܠܐ ܕܐܬܝ طالب مني ܦܠܛܢ ܥܓܝܠܘܬܐ A. ܕܐܟܝ ܡܨܝܢ ܦܠܛܢ ܥܓܝܠܘܬܐ A؟ ܡܨܝܢ ܦܠܛܢ ܥܓܝܠܘܬܐ A. ܚܕ ܪܫܐ ܒܬܪ ܫܪܝܢ ܫܘܐܠܐ، ܩܐ ܛܘܦܣܐ ܫܪܝ ܠܝ ܫܘܐܠܐ، ܦܠܛܐ ܦܘܠܛܐ ܕF، ܚܕ ܪܫܐ ܡܨܝܢ ܕܐܡܪܝܢ، ܗܠܒܬ ܠܝܬܢ ܓܘ ܛܘܦܣܐ، ܠܐ ܝܠܗ ܛܠܒܐ، ܓܘ ܛܘܦܣܐ ܠܐ ܝܠܗ ܛܠܒܐ ܥܓܝܠܘܬܐ، ܒܣ ܕܦܪܡܝܬܘܢ ܠܗ ܕܐܟܝ ܦܠܛܝܬܘܢ ܠܗ ܥܓܝܠܘܬܐ. ܡܨܝܢ ܒܬܪ ܫܪܝܢ ܫܘܐܠܐ ܦܠܛܝܢ ܦܘܠܛܐ ܕF، ܚܕ ܪܫܐ ܕܐܡܪܝܢ ܦܘܠܛܐ ܕF ܒܘܬ ܩܢܘܢܐ ܬܪܝܢܐ ܕنيوتن ܫܘܐ M ܒܝܬ A. ܚܙܝܬܘܢ ܦܘܠܛܐ ܕF ܐܢ ܦܠܛܝܢ، ܦܠܛܐ 2.5 ܐܘ ܓܘ ܟܬܒܐ 2.4، ܣܒܒ ܟܬܒܐ ܐܝܐ 77.9 ܝܠܗ حساب ܠܗ، ܗܪ ܗܕܟ ܝܠܗ. 2.5 ܫܘܐ M ܝܠܗ 20، ܐܘ ܦܦܐ ܕA، ܗܠܒܬ ܬܪܝ ܓܒܢ̈ܐ ܦܠܓܝܢ ܠ20، ܦܠܓܝܢ ܠ20، ܦܠܛܐ ܠܝ ܟܘܝܠܐ ܕA. ܗܕܟܐ متر على second مربع. ܗܕܟܐ ܡܨܝܬܘܢ ܦܠܛܝܬܘܢ ܠܗ ܟܘܝܠܐ ܕA، ܟܘܝܠܐ ܕܥܓܝܠܘܬܐ. ܗܠܒܬ ܐܝܐ ܫܩܝܠܢ ܛܘܦܣܐ ܐܠܐ ܕܐܢ ܗܘܐ ܠܢ ܓܘܫܡܐ ܡܘܬܒܐ ܥܠ ܣܛܚܐ ܐܘܦܩܝܐ، ܘܒܓܪܫܚ ܒܚܕ ܚܝܠܐ ܓܢܝܐ ܒܚܕ ܙܘܝܬܐ. ܐܟܐ ܐܘܐ ܛܘܦܣܐ ܝܠܗ ܓܘܫܡܐ ܡܘܬܒܐ ܝܠܗ ܥܠ ܫܛܚܐ ܐܘܦܩܝܐ، ܒܐܬܚ ܓܪܫܚ ܒܚܕ ܚܝܠܐ ܡܛܘܪܣܐ ܙܘܝܬܐ، ܐܘ ܩܐ ܛܘܦܣܐ ܫܛܚܐ ܐܘܦܩܝܐ ܝܠܗ، ܐܘܐ ܚܝܠܐ ܝܠܗ ܕܡܛܘܪܣܐ ܠܢ ܙܘܝܬܐ. ܙܘܝܬܐ. ܒܣ ܐܝܬܢܝ ܡܢܗܪܢ ܠܘܟܘܢ ܕܐܟܝ ܡܨܝܬܘܢ ܫܪܝܬܘܢ ܐܢ ܗܘܐ ܠܘܟܘܢ، ܐܢ ܐܚܢܢ ܫܛܚܐ ܓܢܝܐ. ܐܢ ܗܘܐ ܠܢ ܫܛܚܐ ܓܢܝܐ، ܒܣ ܡܢܗܪܢ ܠܘܟܘܢ ܐܢ ܚܝܠܐ ܕܬܥܒܕܝ ܓܘܗ ܡܘܕܝ ܝܠܗ، ܘܕܐܟܝ ܡܨܝ ܫܪܝ ܠܗ ܐܢܝ ܚܝܠܐ ܕܝܠܗ ܬܥܒܘܕܐ ܓܘܗ ܐܢ ܗܘܐ ܠܢ ܫܛܚܐ ܓܢܝܐ. ܗܠܒܬ ܐܝܬܢ ܚܕ ܫܘܐܠܐ ܒܘܬ ܫܛܚܐ ܓܢܝܐ، ܗܠܒܬ ܒܣ ܫܪܢ ܠܘܟܘܢ ܐܟܐ ܐܢ ܗܘܐ ܠܢ ܫܛܚܐ ܐܘܦܩܝܐ، ܐܢ ܗܘܐ ܠܢ ܫܛܚܐ ܓܢܝܐ. ܫܛܚܐ ܓܢܝܐ، ܡܐܟ ܫܘܐܠܐ ܬܠܬܐ، ܓܘ ܡܨܬܐ ܬܠܬܐ ܕܠܬ، ܐܢ ܚܪܚ ܫܘܐܠܐ ܬܠܬܐ، ܗܠܒܬ ܫܘܐܠܐ ܩܕܡܝܐ ܝܠܗ ܡܐܟ ܛܘܦܣܐ ܝܠܗ، ܒܣ ܡܘܕܝ، ܡܫܚܠܘܦܐ ܝܠܗ ܡܢܝܢܐ. ܫܘܐܠܐ ܬܠܬܐ ܒܚܙܝܐ ܝܘܚ، ܝܠܗ ܒܐܡܪܐ ܚܕ ܨܢܕܘܩܐ ܟܘܬܠܬܐ ܕܝܗ 75 ܟܝܠܘܓܪܡ ܫܪܥܘܛܐ ܝܠܗ ܥܠ ܡܨܠܝܐ ܓܢܗ ܒܙܘܝܬܐ. ܚܙܝܐ ܐܝܬܢܝ ܡܨܠܝܐ ܝܥܢܝ ܫܛܚܐ ܓܢܝܐ ܝܠܗ. ܫܛܚܐ ܓܢܝܐ ܕܐܟܝ ܝܠܗ ܫܛܚܐ ܓܢܝܐ؟ ܗܕܟܐ ܝܠܗ ܫܛܚܐ ܓܢܝܐ. ܛܘܦܣܐ ܐܘܐ ܫܛܚܐ ܓܢܝܐ ܗܕܟܐ. ܐܘܐ ܐܝܬܢܝ ܐܘܐ ܝܠܗ ܫܛܚܐ ܓܢܝܐ. ܐܘܐ ܝܠܗ ܫܛܚܐ ܓܢܝܐ. ܐܝܐ ܡܫܝܦܢܬܐ ܐܘ مساحة ܝܠܗ ܫܛܚܐ ܓܢܝܐ. ܝܠܗ ܫܛܚܐ ܓܢܝܐ. ܐܘܐ ܐܡܪܝ ܠܗ ܫܛܚܐ ܓܢܝܐ ܥܠ ܡܨܠܝܐ. ܝܥܢܝ ܬܡܐ ܚܕ ܡܢܕܝ ܗܘܠܗ ܣܢܝܕܐ ܐܠܗ ܕܝܗ، ܗܘܠܗ ܡܘܬܒܐ ܠܚܕ ܓܘܕܐ ܩܐ ܛܘܦܣܐ، ܓܘܕܐ ܝܠܗ، ܐܘܐ ܝܠܗ ܫܛܚܐ ܓܢܝܐ. ܐܟܐ، ܐܝܐ ܐܝܕܐ ܕܠܬܚܬ، ܐܘܐ ܝܠܗ ܫܛܚܐ ܕܐܪܥܐ، ܐܘܐ ܐܡܪܝ ܠܗ ܫܛܚܐ ܓܢܝܐ. ܐܘܐ ܝܠܗ ܫܛܚܐ ܕܓܢܝܐ. ܐܝܐ ܐܝ ܩܘܪܢܝܬܐ، ܐܝ ܙܘܝܬܐ ܒܝܠ ܕܐܘܐ ܫܛܚܐ ܓܢܝܐ ܒܝܠ ܡܨܠܝܐ ܘܐܝܐ ܠܦܐ ܕܐܝܕܐ ܕܠܬܚܬ، ܐܝܐ ܝܠܗ ܙܘܝܬܐ، ܙܘܝܬܐ ثيتا. ܗܕܟܐ ܐܘܐ ܛܘܦܣܐ ܝܠܗ ܫܛܚܐ ܓܢܝܐ. ܦܐ ܡܨܚ ܪܫܡܚ ܫܛܚܐ ܓܢܝܐ ܦܐܫ ܐܝܟ ܚܕ ܡܬܠܬܐ. ܡܨܚ ܪܫܡܚ ܫܛܚܐ ܓܢܝܐ ܦܐܫ ܐܝܟ ܚܕ ܡܬܠܬܐ. ܐܝܐ ܝܠܗ ܫܘܐܠ ܬܠܬܐ. ܗܠܒܬ ܓܘ ܥܡܨܬܐ. ܓܘ ܥܡܨܬܐ ܬܠܬܐ ܕܠܬ. ܘܝܠܗ ܫܘܐܠ ܬܠܬܐ. ܫܘܐܠ ܬܠܬܐ. ܐܝܟ ܕܐܡܝܪܝ ܪܫܡܐ ܕܝܗ ܐܝܟ ܩܡ ܡܢܗܪܢ ܠܘܟܘܢ ܒܡܦܠܚܬܐ ܕܐܝܕܐ، ܕܐܡܪܚ ܐܘܐ ܫܛܚܐ ܕܐܪܥܐ ܝܠܗ، ܐܝ ܫܛܚܐ ܕܐܪܥܐ ܝܠܗ ܐܘ ܠܦܐ ܕܐܝܕܐ، ܘܐܘܐ، ܐܘ ܣܢܕܬܐ ܝܠܗ، ܐܘ ܕܝܠܗ ܣܢܕܐ ܠܗ ܐܘ ܫܛܚܐ. ܐܘܐ ܝܠܗ ܐܘ ܡܨܠܝܐ. ܐܘܐ ܝܠܗ ܡܨܠܝܐ. ܗܕܟܐ ܦܝܫܐ ܪܫܝܡܐ. ܙܘܝܬܐ، ܚܙܝܬܘܢ ܙܘܝܬܐ ܝܠܗ ܢܦܠܐ ܒܝܢ، ܙܘܝܬܐ ܝܠܗ 25 ܥܡ ܐܘܦܩܐ. ܥܡ ܐܘܦܩܐ ܝܥܢܝ ܐܝܐ ܝܠܗ ܙܘܝܬܐ. ܐܟܐ ܬܘܝܐ ܙܘܝܬܐ، ܐܝܟ ܕܐܡܪܚ ܥܡ ܐܘܦܩܐ. ܗܠܒܬ ܐܘܐ ܝܠܗ ܡܨܠܝܐ ܘܝܠܗ ܡܘܬܒܐ ܐܘܐ ܨܢܕܘܩܐ ܒܪܫܐ ܕܝܗ. ܕܐܬܚ، ܗܠܒܬ ܩܡ ܦܫܩܝܢ ܗܘܐ ܠܘܟܘܢ ܡܢ ܩܕܡ ܥܕܢܐ ܐܢ ܗܘܐ ܠܢ ܡܨܠܝܐ ܓܢܝܐ. ܕܐܟܝ ܦܐܫ ܫܪܝܐ ܗܠܒܬ. ܐܟܐ ܕܐܬܚ ܩܕܡܝܐ ܚܝܠܐ. ܟܬܒܝܢ ܠܗ ܚܝܠܐ. ܚܝܠܐ ܬܡܐ ܐܝܬܢܝ ܡܘܕܝ ܝܠܗ ܐܢ ܚܝܠܐ ܕܝܠܗ ܬܥܒܘܕ. ܗܠܒܬ ܩܕܡܝܐ ܐܝܬܢܝ ܐܢܢܩܝܬܐ ܪܫܡܝܬܘܢ ܠܗ، ܐܢ ܐܡܪܝ ܠܗ ܛܘܟܣܐ ܕܣܪܢܐ ܝܠܗ. ܗܠܒܬ ܛܘܟܣܐ ܕܣܪܢܐ ܕܐܟܝ ܕܐܡܝܪܝ، ܛܘܟܣܐ ܕܣܪܢܐ ܓܢܗ ܥܡ ܓܢܝܬܐ ܕܫܛܚܐ. ܝܥܢܝ ܐܢ ܗܘܐ ܠܢ ܫܛܚܐ ܐܘܦܩܝܐ ܛܪܝܣܐ، ܛܘܟܣܐ ܕܣܪܢܐ ܛܪܝܣܐ ܗܘܐ، ܐܦ ܗܘ ܗܕܟܐ ܗܘܐ. ܐܢ ܓܢܗ، ܐܦ ܛܘܟܣܐ ܕܣܪܢܐ ܓܢܗ ܡܢܗ ܕܝܗ، ܩܡ ܦܫܩܝܢ ܗܘܐ ܠܘܟܘܢ ܩܐ ܛܘܦܣܐ، ܐܘܐ ܛܘܟܣܐ ܕܣܪܢܐ ܝܠܗ، ܐܘܐ ܐܘܦܩܝܐ ܝܠܗ. ܐܢ ܓܢܐ ܠܗ ܫܛܚܐ، ܐܦ ܛܘܟܣܐ ܕܣܪܢܐ، ܐܦ ܗܘ ܓܢܗ ܥܡ ܓܢܝܬܐ ܕܫܛܚܐ. ܩܡ ܕܐܬܚ ܕܐܬܚ، ܩܕܡܝܐ ܡܘܕܝ ܪܫܡܚ ܐܢ ܚܝܠܐ ܕܝܠܗ ܬܥܒܘܕܐ، ܚܝܠܐ FG. FG ܠܐ ܝܠܗ ܫܪܛ ܕܗܘܐ ܥܡܘܕܝܐ. ܝܥܢܝ ܠܐ ܪܫܡܢ ܗܕܟܐ FG. ܠܐ، ܐܠܐ ܠܐܠܬܚ ܝܠܗ. ܠܐܠܬܚ ܝܠܗ ܒܣ ܠܐ ܝܠܗ ܫܪܛ ܕܗܘܐ ܥܡܘܕܝܐ. FN ܟܠ ܕܐܢܐ ܥܡܘܕܝܐ ܗܘܐ. FN ܟܠ ܕܐܢܐ ܥܡܘܕܝܐ ܗܘܐ. FK، ܐܢ ܐܡܪܚ ܗܘܠܗ ܙܘܥܐ ܗܕܟܐ، ܗܘܠܗ ܨܠܝܐ ܓܘ ܫܡܐ ܐܘܐ ܝܠܗ ܙܘܥܐ، ܡܥܢܝܐ ܐܘܐ ܬܗܘܐ FK. ܐܘܐ ܬܗܘܐ FK. ܐܘܐ FG، ܐܘܐ FN. FG ܐܟܐ ܦܝܫ ܬܪܝ ܡܪܟܒ̈ܐ، ܡܪܟܒܐ ܐܘܦܩܝܐ ܘܡܪܟܒܐ ܥܡܘܕܝܐ. ܐܢܐ ܬܪܝ ܡܪܟܒ̈ܐ ܕܐܟܝ ܪܫܡܝܢ ܠܗ، ܟܬܒܝܢ ܠܗ ܐܢܐ ܬܪܝ ܡܪܟܒ̈ܐ، ܡܪܟܒܐ ܐܘܦܩܝܐ ܘܥܡܘܕܝܐ. ܙܘܝܬܐ ܝܠܗ ܐܟܐ. ܐܝܬܢ ܕܐ ܐܘܪܚܐ ܪܒܐ ܣܢܝܐ ܝܠܗ ܩܕ ܒܘܫ ܦܪܡܝܬܘܢ ܠܗ. ܐܝܡܢ ܕܐܬܝܢ ܐܘܐ، ܗܠܒܬ ܐܟܐ ܠܐ ܫܩܠܢ ܚܕ ܐܢܢܩܝܘܬܐ ܡܢ ܕܦܝܕܐ ܡܢ ܕܝܠܗ ܡܨܝܢ ܫܪܝܢ ܐܝܢܐ ܗܘܝܐ ܙܘܝܬܐ ܐܟܐ. ܡܘܕܝ ܥܒܕܝܢ ܐܘܐ ܡܬܠܬܐ ܐܢ ܩܠܒܝܢ ܠܗ ܦܝܫ ܐܝܟ ܕܐܘܐ. ܝܥܢܝ ܐܦ ܗܘ ܡܨܝܢ ܬܘܢ ܐܝܟ ܡܬܠܬܐ. ܡܨܝܢ ܟܡܠܝܢ ܠܗ ܩܐ ܛܘܦܣܐ. ܚܙܝܬܘܢ ܦܝܫܐ ܠܝ ܡܬܠܬܐ. ܐܘܐ ܡܬܠܬܐ، ܐܘܐ ܡܬܠܬܐ، ܐܘܐ ܡܬܠܬܐ ܙܥܘܪܐ، ܐܘܐ ܡܬܠܬܐ ܓܘܪܐ ܝܠܗ ܕܡܝܝܐ. ܝܠܗ ܕܡܝܝܐ. ܒܣ ܡܘܕܝ ܝܠܗ ܦܘܪܫܘܢܝܐ إنه ܝܠܗ ܕܡܝܝܐ ܝܠܗ. ܒܣ ܩܠܝܒܐ ܝܠܗ، ܚܙܝܬܘܢ. ܐܘܐ ܐܠܥܐ ܝܠܗ ܡܚ ܕܐܘܐ ܐܠܥܐ. ܘܐܘܐ ܐܠܥܐ ܝܠܗ ܡܚ ܕܐܘܐ ܐܠܥܐ. ܘܐܘܐ ܝܠܗ ܡܚ ܕܐܘܐ. ܝܥܢܝ ܐܘܐ ܐܢ ܩܠܒܝܢ ܠܗ، ܐܘܐ ܩܠܒܝܢ ܠܗ ܦܝܫܝ مطابقين، ܡܨܚ ܕܐܡܪܚ. ܝܠܗ ܕܡܝܝܐ، ܝܥܢܝ ܥܡܝܣܐ ܝܠܗ ܚܕܕܐ، مطابق ܚܕܕܐ ܝܠܗ. ܐܘܐ ܡܬܠܬܐ، ܐܘܐ ܡܬܠܬܐ. ܩܐ ܒܬ ܐܬܚ ܐܝ ܙܘܝܬܐ، ܐܝ ܙܘܝܬܐ ܡܨܝܢ ܟܬܒܝܢ ܠܗ ܐܟܐ ܐܝ ܙܘܝܬܐ. ܗܠ ܕܐܝܐ FG ܦܝܫܐ ܗܝ FG cosine theta، ܘܐܝܐ ܦܝܫܐ FG sine ܙܘܝܬܐ theta. ܗܕܟܐ ܦܝܫܐ. ܗܕܟܐ. ܩܡܘܕܝ ܐܝܐ FG cosine theta، FG sine theta؟ ܣܒܒ ܐܘܐ ܝܠܗ ܦܝܫܐ ܫܒܒܐ ܕܙܘܝܬܐ، ܐܘܐ ܡܪܟܒܐ ܝܠܗ ܦܝܫܐ ܫܒܒܐ ܕܙܘܝܬܐ، ܐܘܐ ܦܝܫܐ ܝܠܗ ܒܪܩܘܒܠ ܕܙܘܝܬܐ. ܗܡܫܐ ܓܘ ܫܛܚܐ ܓܢܝܐ، ܗܕܟܐ ܡܬܚܡܢܝܬܘܢ ܠܗ. ܐܝܐ ܙܘܝܬܐ ܒܬ ܐܬܝܐ ܐܟܐ. ܣܒܒ ܐܢܐ ܬܪܝ ܡܬܠܬ̈ܐ ܝܠܗ ܥܡܝܣܐ ܕܚܕܕܐ، مطابق ܕܚܕܕܐ ܝܠܗ. ܝܥܢܝ ܐܘܐ ܡܬܠܬܐ، ܐܘܐ ܡܬܠܬܐ مطابقين ܝܠܗ. ܕܐܟܝ ܝܠܗ ܥܡܝܣܐ ܕܚܕܕܐ، مطابقين ܕܚܕܕܐ؟ ܝܥܢܝ ܐܘܐ ܡܬܠܬܐ ܦܬܠܝܢ ܠܗ ܦܝܫ ܡܚ ܕܐܘܐ. ܒܚܙܝܐ ܝܘܚ ܐܘܐ ܡܬܠܬܐ ܙܥܘܪܐ ܝܠܗ، ܐܘܐ ܓܘܪܐ ܝܠܗ، ܒܣ ܙܘܝܬܐ ܕܝܗ ܝܠܗ ܫܘܝܐ. ܫܘܝܐ ܕܚܕܕܐ ܝܠܗ ܕܡܝܬܐ ܕܝܗ. ܬܡܐ ܝܢܐ ܐܘܐ 25 ܐܦ ܗܘ 25 ܝܠܗ ܘܗܕܟܐ. ܐܝܐ ܓܘ ܡܢܝܘܬܐ ܐܝܬܢ. ܫܪܝܬܐ ܕܐܘܐ ܕܐܟܝ ܝܠܗ، ܕܐܟܝ ܐܡܝܪܝ. ܙܘܥܐ ܝܠܗ ܥܠ Fx ܝܠܗ. Fy ܦܝܫܐ ܡܘܕܝ؟ 0. ܝܥܢܝ ܬܡܐ ܡܨܢ ܕܐܡܪܢ، ܐܢ ܕܐܬܝܢ ܫܪܝܢ ܟܬܒܝܢ ܩܢܘܢܐ، ܒܣ ܟܬܒܝܢ ܩܢܘܢܐ ܕܦܪܡܝܬܘܢ ܠܗ ܕܐܟܝ ܝܠܗ ܫܪܝܬܐ ܕܝܗ، ܟܬܒܝܢ ܐܟܐ. ܐܟܐ Fn ܘFg cosine theta ܫܘܝܐ ܕܗܘܝ. ܡܨܢ ܕܐܡܪܢ Fn، ܝܥܢܝ ܐܢ ܐܬܝܢ ܦܠܛܝܢ ܟܘܝܪܐ ܕFn ܫܘܐ Fg cosine theta. ܐܟܐ ܠܐ ܦܝܫܝ ܫܘܝܐ. ܐܟܐ ܐܢܐ ܫܘܝ ma، ܩܢܘܢ ܬܪܝܢܐ ܕܢܝܘܬܢ ܡܦܠܚܝܢ ܐܟܐ. ܕܐܡܪܢ Fg sine theta، ܕܐܡܪܢ Fg ܐܘ ܦܐܦܐ ܕsine theta. ܗܠܒܬ ܒܨܪ Fk، ܣܒܒ ܚܕ ܗܦܟܐ ܕܗܘ ܐܚܪܢܐ ܝܠܗ. ܒܨܪ Fk، ܟܘܝܪܐ ܕFk، ܫܘܐ m ܒܝܬ a. ܗܠܒܬ ܓܢܝܙܐ ܝܠܗ a. Fk، ܡܨܢ ܦܠܛܢ ܠܗ Fk، ܕܐܟܝ ܦܠܛܝ ܠܗ Fk؟ Fk ܝܠܗ mu k ܥܘ ܦܐܦܐ ܕFn. ܗܠܒܬ mu k ܐܝܬ ܠܝ، Fn ܦܠܛܢ ܠܗ ܫܪܝܢ ܠܗ ܒܕܗܘ ܩܢܘܢܐ، ܡܨܢ ܡܢܕܝ ܦܠܛܢ ܟܘܝܪܐ ܕa. ܐܝܡܢ ܕܐܬܝܬܘܢ ܫܪܝܬܘܢ ܠܗ، ܦܠܛܝܬܘܢ ܟܘܝܪܐ ܕa. ܓܘ ܕܐܘܐ ܛܘܦܣܐ ܕܝܠܗ ܡܚܙܘܝܐ ܠܢ. ܩܕܡܝܐ، ܦܠܘܛܐ ܝܠܗ، ܐܫܟܚ mu k ܒܝܢ ܨܢܕܘܩܐ ܘܡܨܠܝܐ، ܦܠܛ mu k، ܟܘܝܪܐ ܕmu k ܒܝܢ ܨܢܕܘܩܐ ܘܡܨܠܝܐ، ܒܕܐܘܐ ܩܢܘܢܐ، ܝܥܢܝ ܫܪܝܬܘܢ ܠܗ Fn، ܦܠܛܝܬܘܢ ܠܗ Fn، ܒܥܕܝܢ ܦܠܛܝܬܘܢ ܟܘܝܪܐ ܕmu k. ܟܘܝܪܐ ܕmu k، ܦܠܛܝܬܘܢ ܟܘܝܪܐ ܕmu k. ܘܒܥܕܝܢ ܩܡ ܦܠܛܐ ܕa ܡܦܠܚܝܬܘܢ Fg sine theta ܒܨܪ Fk ܫܘܐ ma. Fk ܝܠܗ mu k ܥܘ ܦܐܦܐ ܕFn، ܝܠܗ mu k ܥܘ ܦܐܦܐ ܕFn. ܬܡܐ ܗܠܒܬ ܬܪܝ ܓܗ̈ܐ ܫܪܐ ܐܘܐ ܫܘܐܠܐ، ܬܪܝ ܓܗ̈ܐ ܫܪܐ. ܩܕܡܝܐ ܦܠܛܝܬܘܢ mu k، ܐܝܡܢ ܕܝܠܗ a 3.6 متر على second مربع. ܝܥܢܝ a ܐܝܬ ܠܝ ܓܘ ܐܠܦ. ܓܘ ܒܝܬ، ܒܐܡܪܐ ܝܠܗ ܐܓܝܠܘܬܐ ܕܨܢܕܘܩܐ ܟܡܐ ܦܝܫܐ ܐܢ ܟܬܠܐ ܕܝܗ ܦܝܫܐ 175 ܟܝܠܘܓܪܡܐ. ܝܥܢܝ ܓܘ ܐܠܦ 75 ܝܠܗ ܟܝܠܘܓܪܡܐ ܟܬܠܐ ܕܝܗ، ܝܥܢܝ m ܡܬܚ 75. ܓܘ ܒܝܬ ܐܢ ܦܝܫܐ 175. ܝܥܢܝ ܐܘ، ܐܢܐ ܬܪܝ ܩܢܘܢ̈ܐ، ܐܢܐ ܬܪܝ معادلة ܬܘܩܠܝܬܐ، ܓܘ ܐܠܦ ܡܦܠܚܝܬܘܢ ܠܗ، ܐܦ ܓܘ ܒܝܬ ܡܦܠܚܝܬܘܢ ܠܗ، ܝܥܢܝ ܬܪܝ ܓܗ̈ܐ ܡܦܠܚܝܬܘܢ ܠܗ. ܚܕ ܓܗܐ ܡܦܠܚܝܬܘܢ ܠܗ ܩܡ ܦܠܛܬܐ ܕmu k، ܓܗܐ ܕܬܪܬܝ ܡܦܠܚܝܬܘܢ ܠܗ ܩܡ ܦܠܛܬܐ ܕa، ܩܡ ܦܠܛܬܐ ܕܟܘܝܪܐ ܕa. ܓܘ ܒܝܬ mu k ܗܪ ܐܝ ܬܘܝܐ، ܐܝ ܦܠܛܝܬܘܢ ܠܗ ܓܘ ܐܠܦ ܟܡܐ ܦܠܛܐ ܗܪ ܐܝ ܬܘܝܐ. ܝܥܢܝ ܓܘ ܐܠܦ ܦܠܛܝܬܘܢ mu k، ܓܘ ܒܝܬ ܦܠܛܝܬܘܢ ܟܘܝܪܐ ܕa. ܐܘܐ ܚܕ ܛܘܦܣܐ ܝܠܗ، ܩܡ ܦܫܩܝܢ ܐܠܗ ܐܟܘ، ܒܣ ܡܘܕܝ ܦܝܫܐ ܫܪܝܬܐ ܕܝܗ، ܡܨܝܬܘܢ ܫܪܝܬܘܢ ܠܗ، ܐܢܐ ܝܠܗ ܬܘܩܠܝܬܐ ܕܐܘܐ ܛܘܦܣܐ، ܕܐܘܐ ܫܘܐܠܐ. ܘܗܠܒܬ ܐܬܝܢ ܠܚܘܬܡܐ ܕܐܘܐ ܦܣܘܩܐ، ܒܚܝܠܐ ܕܡܪܝܐ ܕܪܫܐ ܕܐܬܐ ܡܫܪܚ ܦܣܘܩܐ ܚܕܬܐ، ܗܘܝܬܘܢ ܒܣܝܡ̈ܐ ܪܒܐ.